नुआ ब्लॉग को आपण मानक स्वागत जनाऊँ। चलतु बर्तमान बैंगलोर एक्सप्लोर करवा। बर्तमान मो रूम बाहर ड्यूटी आपण मानक बास केमी कौन जाऊँचे केमी कौन कौ बस गले इको स्पेस जाए पहुँची पारि बरड़ चारिपाली आपण मानक से विषय अगर हिंदी में बोलना चाहूँगा तो भी बोल सकता हूँ। यह मेन रोड का ब्रांच बड़ा बड़ पार्किंग स्लॉट सब गाड़ी सब पार्किंग करा जाए। आखु रस कि गोटे रूम जस्ट हाफ किलोमीटर दूर में गोटे टेक पार्क अच्छी जहाँ कि खाली सॉफ्टवेयर ऑफिस सब फुटपाथ होटल जाओ मैंने लंच और ब्रेकफास्ट मिले डिनर समय सब पड़े जाते रहते एक्चुअली रोड को गौशाला रोड नाम जना जाए कहीं गोटे विराट बड़ गौशाला अच्छे समय मिले आप बुले नेबी बर्तमान देखो से गोटे गाड़ी बाहर लरी टे से हूँ गौशाला एपटे गौशालार गोटे जमी अच्छी क्रिकेट खेल छुआ ये गोटे विराट टर्न पॉइंट यहाँ मतलब आम एक्सीडेंट जोन कहीपर हूँ बागमणि बैक व्यू गोटे गेट ना केवल सिक्यूरिटी पोस्ट अच्छे सिक्यूरिटी मैंने जगती कि गेट ना ओरिजिनल यहाँ है बागमणि बागमणि पार्किंग लॉट देखते ये आम जन ओडिया भाई माल टे दियो माल आमको एटा कौन बागमणि बैक गेट से धड़ा शर्ट पिंधि से किए से सिक्यूरीटी ऑफिसर अच्छा ये ऑटो गुड़ा अलाउ ना ये ऑटो पशि एठी किसी गाड़ी पार्किंग करा जाए कौन मेटेरियल आसिक रखा जाए सब ओडिया भाई सुपरवाइजर कौन कर पक्का काम चोर गोटे आउ माने कष्ट हो कला पड़ी मो स्त्री मत जो मोर झील देखा मत पसंद करी हाँ जाइने मु जोड़ी थी से पड़े कौट थे लगे पानी चली बोधे ये बागमणि टेक पार्क भीतर दृश्य एपट्रे भी अच्छे एपट्रे भी अच्छे एपट्रे आम जेहेतु वाकिंग रे जाऊँ फुटपाथ रे जीवु मिनट जाओ एमती किसी जिन स्कीप करागला बर्तमान से सिक्यूरीटी जेहतु सिक्यूरीटी रेस्ट्रिक्शन रहे सब कौन कौन बस स्टॉप
ବର୍ତ୍ତମାନ ମୁଁ ବସ୍କୁ ଓହ୍ଲେଇ ସାରିଲେଣି। ଦୁର୍ଭାଗ୍ୟବଶତଃ ମୋର ଗୋଟେ କଲ୍ ଆସିଲା, ଯାହାଫଳରେ ମୁଁ ରେକର୍ଡ଼ିଂ ହେଇପାରିଲିନି, କାରଣ ମୁଁ ମୋବାଇଲରେ ରେକର୍ଡ଼ିଂ କରୁଛି। ବସ୍ରୁ ଓହ୍ଲେଇଲି, ଏ ଜାଗାର ନାଁ ହେଲା ଜବର ବିଷ୍ଣୁ। ଆକ୍ଚୁଆଲି ମୁଁ BMC ସ୍କୋୟାର ଗୋଟେ ବସ୍ ଷ୍ଟପ୍ ଅଛି, ସେଇ ବସ୍ ଷ୍ଟପ୍ରେ ଦିଲ୍ଲୀପୋଳ ଅଭିମୁଖେ ଯାଉଥିବା ବସ୍ରେ ଉଠିକି ଜବର ବିଷ୍ଣାଲି ବସ୍ ଷ୍ଟପ୍ରେ ଓହ୍ଲେଇଲି। ଜବର ବିଷ୍ଣାଲି ବସ୍ ଷ୍ଟପ୍ରୁ ଓହ୍ଲେଇଲା ପରେ ଆପଣଙ୍କୁ ଆଗକୁ ଯିବା ପାଇଁ ଟିକେ ପଡ଼ିବ, ଟିକେ ଚାଲିବାକୁ ପଡ଼ିବ। ଯାହାର ଭ୍ୟୁ ଆପଣମାନେ ବର୍ତ୍ତମାନ ମୋବାଇଲ ମାଧ୍ୟମରେ ଦେଖିପାରୁଥିବେ, ସେଇ ଭିଡ଼ିଓ ମାଧ୍ୟମରେ ଦେଖିପାରୁଥିବେ। ଦେଖନ୍ତୁ, ସବୁ ଭିଡ଼ିଓ ସର୍ଟ ନେଲେ ଭିଡ଼ିଓ ବହୁତ ଲମ୍ବା ହେଇଯିବ, ସେଥିପାଇଁ ଯେତିକି ସମ୍ଭବ ମୁଁ ନେଇଛି, ଚେଷ୍ଟା ବି କରୁଛି ଭଲ ଭଲ ଭିଡ଼ିଓ ନେବା ପାଇଁ। ବ୍ରିଜ୍ର ଉପରେ ଯେଉଁଟା ତା ମେନ୍ ରୋଡ଼, ଆଉଟର ରିଙ୍ଗ ରୋଡ଼ର ମେନ୍ ରୋଡ଼, ଆଉ ତଳେ ସାଇଡ଼୍ରେ ଯେଉଁ ରୋଡ଼ ଯାଇଛି ତାକୁ ସର୍ଭିସ ରୋଡ଼। ବର୍ଷା ବେଳେ ଯେଉଁ ସମୟରେ ବର୍ଷା ହେଉଥିବ, ସେ ସମୟରେ ସର୍ଭିସ ରୋଡ଼ ତଳ ରୋଡ଼ରେ ଏତେ ପାଣି ହେଇଯାଏ ଯେ ଆଣ୍ଠୁ ପର୍ଯ୍ୟନ୍ତ। ଯଦି ଆପଣ ଖାତିରେ ଚାଲିକି ଗଲେ ମଧ୍ୟ ଯେଉଁ ଗାଡ଼ି ଅଛି ପାଣି ଭିତରେ ଆସୁଛି। ଆଉ ମାତ୍ର 4 ମିନିଟ୍ର ସମୟ, 4 ମିନିଟ୍ ସମୟ ଚାଲିକି ଗଲେ ଯେଉଁଠୁ ଅଫିସ୍ ଆସିଯିବ। ଅଫିସ୍ର ଗେଟ୍ ପର୍ଯ୍ୟନ୍ତ ରେକର୍ଡ଼ିଂ ଚାଲିବ, ତାପରେ ଚାଲିବା ସମ୍ଭବ ନୁହେଁ। ଅଫିସ୍ର ପାଖରେ ଗୋଟେ ଛୋଟିଆ ବଜାରଟି ଅଛି, ସବୁ ପ୍ରକାର ଆପଣ ବାହାଘର ଅଛନ୍ତି, ତ ଆପଣ ରାସ୍ତାରେ ଚାଲିକି ଯାଉଥିବେ, ଗାଡ଼ି ଆସିଲେ ଯିବାକୁ ପଡ଼ିବ। ଗାଡ଼ିର ଡ୍ରାଇଭର କୁହନ୍ତୁ, କାହାର ଆକ୍ସିଡେଣ୍ଟ ହେଲେ ବି ତାଙ୍କର କିଛି ଜାଗା ନାହିଁ, କିନ୍ତୁ ତାଙ୍କ କାମ ଆଗେ। ବିକେରିର ଉପର ୱେ ଏଇଠି ଆଜ୍ଞା ଆଗ ଥରକ ମୁଁ ଓଦା ହେଇଥିଲି, ମୋର ଆଣ୍ଠୁ ପର୍ଯ୍ୟନ୍ତ ପାଣି ପଶି ଆସୁଥିଲା ବର୍ଷା ସମୟରେ କ୍ରସ୍ କରିବାକୁ ଥିଲା। କେତେବେଳେ ଆଗପଟୁ ପଛପଟୁ ଆଣିକି ଗାଡ଼ି ବାଡ଼େଇ ଦେବ, ଆଉ ଟୁ ହ୍ୱିଲର ଫୋର୍ ହ୍ୱିଲର ବହୁତ ସାବଧାନ ସହ ଚାଲିବାକୁ ପଡ଼େ। ଏଇଟା ଆସିଗଲା ଆମ ଅଫିସ୍। ଦେଖିପାରୁଛି ଆମ ଅଫିସ୍ ମୋ ଅଫିସ୍ ଅଛି, ଏଇଠି କାମ କରିବି। ଏଇଟା ପାର୍କିଂ ଯିବା ପାଇଁ ବ୍ୟାକ୍ ଗେଟ୍ରେ ଯାହା ବି ମେଟେରିଆଲ୍ ଆସେ ଏଇ ଗେଟ୍ ମଧ୍ୟ ଦେଇ ଆସେ। ଲାଗିଛି କ'ଣ ମେଟେରିଆଲ୍ ଲୋଡ଼ କିମ୍ବା ଅନଲୋଡ଼ ହେଉଛି। ଏଇଟା ହେଇଗଲା ଆମ ଅଫିସ୍ର ବ୍ୟାକ୍ ଗେଟ୍। ଷ୍ଟେୟାରକେସ୍ ମାଧ୍ୟମରେ ମୁଁ ଉପରକୁ ଯିବି, ଆଉ ମୁଁ ଆପଣଙ୍କୁ